ଆଇ ରେ, ମରିଗଲି। ଆଇ, ଆଇ। କାଁ ହେଲା? ଗାଡ଼ି ଖରାପ ହେଇଗଲା କି? ନାଇଁ ତ, କାଇଁ ନା ହେ। ହେଲେ ଧୂଆଁ କାଇଁ ପାଇଁ ତ? ଧୂଆଁ ବୋଲେ ଗାଡ଼ି ବିଡ଼ି ଝିକଲାନି। ଆରେ ଆମେ ଦୁଇ ଲୋକ କାଇଁ ପାଇଁ ଅଛୁ ଜାନୁସ୍? ତୋର ବୁଆ ଆଇଲେ ସାରି ଆରାମ ସେ ତାକର୍ ସାଙ୍ଗେ ମିଶି କାବାଡି ଖେଲବୁ। ଏ କାବାଡି ଆନା ଦେ, ଗାମଲା ପକାଇ ଚାନା ଦେ, ଏ କାବାଡି ଆନା ଦେ, ଆଖି ଫୁଟି ଗଲା ତ ନା ଦେଖୁସ୍। ଗାଡ଼ି ନସଲା ଆଛେ ରେ, ଟାଡ଼ି କାତା ହେଲାନି। ହେଲେ କାଇଁ ମୋର୍ ଭୁଲ କି? ନାଇଁ, ନାଇଁ, ମୋର୍ ଭୁଲ, ତୋକେ ଆନି କଲି। ମୁଇଁ ତୋକେ ଉଦଲିଆ ନେ ବୋଲି କହିଲି ଯେ। ନାଇଁ, ତୋର ଦାଦି କହିଲା କମଲୁ। କେନେ ଗଲା? ଆ, ଦେଶୀ ବାଟେ ଗଲାନି। ବେଗି ଯାଇ ଧର୍, ନହେଲେ ପାନି ନେଇ ଯାଇସି ବେ। ଏ, ଧର୍, ଧର୍ ରେ, ଏ, ମୋର୍ ବେଗ ଧର୍ ରେ, ହିରୋଇନ। ଦେଖ, ତୋର ପେଣ୍ଟ ପାରସି, ସିଲକୁଟାଏ। ଏ, ଯାଉଛି, ଏ, ଧରଲି। ତଲର ଜାଗାରେ ରକ୍ତ ହେଲା ପରା ପଲା, କାଏ ଗାଡ଼ି ନା ଧରି ପାରଲା। ଆକି ହୋ ବେଲେ, ମରିଗଲି। ଓହୋ, ଦରା ଖେଲେ। ତୋର ଦାଦି ଦର୍ଶି ଆଇତି। ଏଟା କାଏ ଜାଟି ଗଲା? ଛି, ଏଟା କାଏ ମନୁଷ କି? ନା କାନ୍ ବାପା, ଆନିଦେଲି ତୋର ଗାଡ଼ି। କାଲା ସେ ଚାଲା, ଏଁ? ଆରି ମେନ୍ ରାସ୍ତା ଲଗେ ଗଲେ ସାରି ଗାଡ଼ି ମନକେ ଆନମାନ କରି ଚାଲା, ନହେଲେ ଆଗତୁ ମରବୁ। ତୋକେ ଇତି ଆନଲା ଦାଇଲେ, କାଟ ନହେଲେ କାଟା ଦୁର୍ଘଟଣା ଗୋଟିଆ ଲାଗଲା ଆଛେ। କୋନ୍ ଦିନେ ଜଲମିରଲୁସ ରେ କାଲିଆ ଦିଦି? ତୋକେ ଜାନା କି 50 ଲକ୍ଷ ଟଙ୍କା ଗାଡ଼ି ଆଏ, ପାନି ଲେଗେ ବେକାର ଗଲା କି ନାଇଁ? ଏବେ ତୋର ବାପା କେନ୍ ଦେସି କି ତୋର ଆୟା, ତୋର ବୁଆ କହିବି, ତୋର ଆୟା କହିବି। ଓ ଏକା ନାକରା ଗନ୍ଧ। ଦେଖ, ତୋକେ ନମସ୍କାର କରଲିନି, ମୋର୍ ସଙ୍ଗେ ନା ହୋନି। ମୁଇଁ ଏ ବାଟେ ଯିବି, ତୁଇ ସେ ବାଟେ ଇଣ୍ଡ। ହଉ, ଠିକ୍ ଆଛେ, ଗାଲନି ତେବେ। ମା ତୋର କହିଦେଲିନି, ମୋର୍ ପାରା ଟଗି ତୋକେ ନା ମିଲତ୍। ତୋର ବାପା ମିଲସି। ଏବେ ସିନା ଠାବି ଦେଲୁସ୍ ନି, ପଛକେ କାଲିଆ ମଇଁଷି ଗୋଟେ ଧରା ପଡସି ରଖି ନା। କାଲିଆ ମଇଁଷି ବୋଲି ନା ଡରା ମକେ। ତୋର ପାରା ଟଗି ମନକେ ଚୁଟକି ମାରିକିରି ପଟାବି। ହେଁ, ତୁଇ? ଆବା, ବିଶ୍ୱାସ ନାଇଁ, ଆମର ଗାଁୟା ଦେଖାଇ ଦେବି। ଯା ରେ 4 ଟଙ୍କା, ଡାପାଲ ନା ମାରିତି, କହି ଆଇ ନେଲାନି। ହେଇ, ମକେ ରିସା ନା କରଦା। ତୋର ଭାଗ୍ୟ ବଲ କଟରି ନା ଧରି। ନହେଲେ ଇତି ବଡ଼ା ବେଟୁସ୍ ନି କି?